ତା ବାମ୍ବୋ ମଟନରେ ଏମିତି 5-6 ପିସ୍ ର ମଟନ ଅଛି ଆଉ ଟିକେ କାଜୁ ଟିକେ ତା ଉପରେ ଗାର୍ନିଶ ହେଇଛି। ଦେଖିବା ମଟନ ଟା କେମିତି କଣ ହେଇଛି। ମଟନ କଷାରେ ପୁରା ସ୍ମୋକି ଫ୍ଲେଭର ଟା ଆସୁଛି ଯେହେତୁ ବାଉଁଶରେ ପୋଡା ହେଇଛି ଆଉ ବାଉଁଶର ସ୍ମେଲ ଟା ବି ହାଲକା ହାଲକା ଆସୁଛି ମାନେ ପୁରା ବଢିଆ ଲାଗୁଛି ଟେଷ୍ଟ ଟା। ହ୍ୟାଲୋ ଗାଇସ୍, ୱେଲକମ୍ ବ୍ୟାକ୍ ଟୁ ମାଇ ଚ୍ୟାନେଲ। ଆଜିର ଭିଡ଼ିଓରେ ଆମମାନେ ଟିକେ ଜାଗମରା ଆସିଥିଲୁ ଆଉ ବହୁତ ଏମିତି ନୂଆ ନୂଆ ରେଷ୍ଟୁରାଣ୍ଟ ଆପଣମାନେ ଜାଣିଛନ୍ତି ମୋ ଚ୍ୟାନେଲରେ ମୁଁ ସବୁବେଳେ ଟିକେ ନୂଆ ନୂଆ ରେଷ୍ଟୁରାଣ୍ଟ ମାନଙ୍କୁ ଟିକେ ପ୍ରମୋଟ କରେ। ଆଉ ଆଜି ଆମେ ଆସି ଜାଗମରା ରୋଡ଼ରେ ଗୋଟେ ନୂଆ ରେଷ୍ଟୁରାଣ୍ଟ ଖୋଜୁଥିଲୁ ଆଉ ଖୋଜୁ ଖୋଜୁ ପାଇଲୁ ଦ ପତ୍ରପୋଡ଼ା। ଏବେ ରିସେଣ୍ଟ ଓପନ୍ ହେଇଛି ଆଉ ବେଶୀ ରିଭ୍ୟୁ ନାହିଁ, 30-40ଟା ଭିତରେ ରିଭ୍ୟୁ ଅଛି ତାର। ଆଉ ସେଇଟା ହେଉଛି ଆମର ଜାଗମରା ରୋଡ଼ରେ ରହୁଛି। କ'ଣ ସେଇଠି ସବୁ ପତ୍ରପୋଡ଼ା ଆଇଟମ୍ ମିଳୁଛି ଆଉ କ'ଣ କେମିତି ତାଙ୍କର ଆମ୍ବିଏନ୍ସ ଅଛି ପୁରା ଡିଟେଲ୍ସ ଏଇ ଭିଡ଼ିଓରେ ଦେଖିବା। ତ ଚାଲନ୍ତୁ ଗାଇଜ୍ ଆଜିର ବ୍ଲଗକୁ ଷ୍ଟାର୍ଟ କରିବା। ତ ଗାଇଜ୍ ଆମେ ଆସିକି ପହଞ୍ଚି ଯାଇଛୁ ଦ ପତ୍ରପୋଡ଼ା ରେଷ୍ଟୁରାଣ୍ଟରେ ଆଉ ଆମର ଅର୍ଡ଼ର ବି ଦିଆ ହେଇଯାଇଛି। ଖାଲି ବାସ୍ ଖାଇବାକୁ ୱେଟ୍ କରୁଛୁ, ଆସିଲା ମାନେ ଆମେ ଖାଇବୁ। ଆଉ କ'ଣ କ'ଣ ସବୁ ଆମେ ଅର୍ଡ଼ର ଦେଇଛୁ ଆପଣମାନଙ୍କ ସହିତ ଦେଖେଇବୁ ସବୁ ଡିଟେଲ୍ସ। ଆଉ ଭିଡ଼ିଓକୁ ଲାଷ୍ଟ ତକ ଦେଖନ୍ତୁ, ନିଶ୍ଚିତ ବ୍ଲଗ୍ଟା ବହୁତ ଇଣ୍ଟରେଷ୍ଟିଂ ହେବ। ଆମେ ଅର୍ଡର କରିଥିଲୁ ଗୋଟେ ଚିକେନ ବିରିୟାନୀ, ଗୋଟେ ବାମ୍ବୋ ମଟନ, ଆଉ ଗୋଟେ ଚିକେନ ଚଟପଟା, ଆଉ ଗୋଟେ ମଟନ ଥାଳି। ସୋ ଏବେ ଆମର ଆସିଯାଇଛି ଚିକେନ ବିରିୟାନୀ, ବାମ୍ବୋ ମଟନ ଆଉ ଚିକେନ ଚଟପଟା। ବାସ୍ ଚିକେନ ମଟନ ଥାଳିଟା ଆମର ଏବେ ଅଛି। ତ ସେଇଟା ଆସିସାରିଲା ପରେ ଆମେ ସବୁ ଯାକ ଏକା ସାଙ୍ଗରେ ଟେଷ୍ଟ କରିକି ସେୟାର କରୁଛୁ କେମିତି କ'ଣ ଟେଷ୍ଟ ଅଛି। ଚିକେନ ବିରିୟାନୀରେ ଆମର ଟୋଟାଲ ଉପରେ 4 ପିସ୍ ଚିକେନ ଦେଇଛନ୍ତି। ଏବେ ଦେଖିବା, ଟ୍ରାଏ କରିବା। ଭଲ ଅଛି। ଢାବା ମାନଙ୍କରେ ଯୋଉ ଷ୍ଟାଇଲର ବିରିୟାନୀ ମିଳେ, ଏ ବିରିୟାନୀଟା ସେଇଭଳିଆ ହେଇଛି। ଭଲ ଅଛି, ଓଭରାଲ୍ ବହୁତ ଭଲ ଅଛି। ତ ଗାଇଜ୍ ଆମେ ଯାହା ବି ଅର୍ଡ଼ର ଦେଇଥିଲୁ ଆମର ଅର୍ଡ଼ର ସବୁ ଆସିକି ପହଞ୍ଚି ଯାଇଛି। ଆଉ ମୁଁ ମଟନ ଥାଳି ଅର୍ଡ଼ର କରିଥିଲି। ମଟନ ଥାଳିରେ ରହୁଛି ରାଇସ୍, ଆଳୁ ଭର୍ତ୍ତା, କାକୁଡ଼ି ସାଲାଡ଼, ଆଉ ଗୋଟେ ଆମ୍ବୁଲ ପାଗ ଗୋଟେ ରହୁଛି, ଆମ୍ବୁଲ ଖଟା ଟାଇପ୍ର, ଆଉ ବଢ଼ି ଚୁରା, ଆଉ ଡାଲି, ଆଉ ଆମର ମଟନ ରହିଲା ଆଉ ପାମ୍ପଡ଼ ରହୁଛି। ଆମେ ଏକ୍ସଟ୍ରା ଆଡ଼୍ କରିଥିଲୁ ଗୋଟେ ବାମ୍ବୋ ମଟନ ଗୋଟେ ଅର୍ଡ଼ର କରିଥିଲୁ ଆଉ ଗୋଟେ ଚଟପଟା ଚିକେନ। ଚାଲନ୍ତୁ ଦେଖିବା ଖାଇକି କେମିତି କ'ଣ ଟେଷ୍ଟ ଅଛି। ଆମ ଘରୋଇ ଟେଷ୍ଟ ସବୁ ଆଉ ଯାହା ସବୁ କମ୍ପ୍ଲିମେଣ୍ଟାରୀ ଅଛି ସବୁ ଆମ ଘରୋଇ ଟେଷ୍ଟ। ତାଙ୍କର ଏଇ ଯୋଉ ଆମ୍ବୁଲଟା ସତରେ ସ୍ପେଶାଲ, ବହୁତ ବଢିଆ ଲାଗୁଛି ଆମ୍ବୁଲଟା। ଏମିତି ବଡ ବଡ ଦିଟା ଆମ୍ବୁଲ ପିସ୍ ଅଛି, ଟେଷ୍ଟ ଗୋଟେ ଅଲଗା ଲାଗୁଛି। ଆକ୍ଚୁଆଲି ଆମ୍ବୁଲର ଟେଷ୍ଟ ଏତେ ବଢିଆ ଅଛି ଯେ ଆମେ ଖାଲି ସେ ଆମ୍ବୁଲ ଉପରେ ହିଁ ଫୋକସ୍ କଲୁ, ଆମ୍ବୁଲ ଖାଇବାରେ ହିଁ ଆମେ ବିଜି। ଆଉ ଚାଲନ୍ତୁ ଏବେ ମଟନ ଟିକେ ଟ୍ରାଏ କରିବା। ପୁରା ବଡ ବଡ ପିସ୍ ଅଛି, ପୁରା ପରଫେକ୍ଟ ସିଝି ଯାଇଛି। ଟୋଟାଲ ମଟନରେ 4-5 ପିସ୍ ଭଳିଆ ରହୁଛି ଆଉ ସବୁ ବଡ ବଡ ପିସ୍। ଗୋଟେ ବଡ ଆଳୁ ଅଛି, ମଟନ ଆଳୁ ଝୋଳ। ଆକ୍ଚୁଆଲି ମଟନରେ ପୁରା ଫ୍ରେଶ ମଟନଟା, ଆଜିର ହିଁ ପୁରା ଫ୍ରେଶ ମଟନଟା। ଆଉ ମାନେ ତେଲ ମସଲା ପୁରା ଯେମିତି ଆମେ ଘରେ ଯେମିତି
कम तेल मसला हम खाते पूरा परफेक्ट से भाया कम तेल मसला राग लुण पूरा परफेक्ट आ झोल माने जमती लगे आप घर जमती घरे जमती आम कम तेल मसला खाती पूरा से भाया कम तेल मसला रोसे आउ माने मटन टा पूरा फ्रेश बढ़िया लगुच मटन टा खाई आउ माने ओवरऑल टेस्ट बहुत बढ़िया अच्छी आउ एबे आमे चलतु ट्राई करबा बाम्बो मटन केमती कोन हिच देखल लेखा त बाम्बो मटन ने एमती 5-6 पीस रो मटन अछि आउ के काजू टिके ता ऊपर गार्निश हिची देखिया मटन टा केमती कोन हिची ता मटन कषा रे पूरा स्मोकी फ्लेवर टा आसुची जेहेतु बाउंस रे पड़ा आ बाउंस रो स्मेल टा भी हल्का हल्का आसुची माने पूरा बढ़िया लागुची टेस्ट टा हाँ सतर मटन बाम्बो मटन टा बढ़िया लगे पूरा दिल खुश हो गला खाई चलते एबे ट्राई करिया चिकन चटपटा एथरे भी से 4-5 पीस बढ़िया अच्छी सतर पूरा चटपटा टेस्ट एक्चुअली सतर हम जहाँ भी आइटम सब खाऊ सब बढ़िया टेस्ट ଆମର ସବୁ ଖାଇବା ଅଲମୋଷ୍ଟ ସରିଗଲାଣି କିନ୍ତୁ ଯୋଉ ଆମ୍ବୁଲ ଖଟାଟା ସେ କରିଛନ୍ତି ଏତେ ଟେଷ୍ଟି ଲାଗୁଛି ମୁଁ ଖାଇସାରିକି ଗୋଟେ ପୁଣି ଆଉ ଥରେ ମଗେଇଛି ମାନେ ଏତେ ବଢିଆ ଲାଗୁଛି ଆମ୍ବୁଲ ଖଟାଟା ପୁରା ଖଟା ମିଠା ଚଟପଟା ମଜା ଆସିଗଲା तो गाइस आमर तो खाଇବା कंप्लीट हो गला आउ चलंतु जे पत्रपड़ा रेस्टोरेंट रो जे ओनर अछंती तांको सहित कथा हवा सर एटा केबे कोन ओपन हला सर एटा रथयात्रा टाइम आउ आ ना काहे कि पत्रपड़ा दिया हला कोन माने किछि गोटे स्पेशल थिबो स्पेशल कोन भाबिलु किछि गोटे न्यूली गोटे खोलिबु जोटा कि मार्केट रे अवेलेबल नथिबो तो देखिलु सब आड़े तो नॉर्मल मटन चिकन एटा सब बिरयानी फिरयानी सब आड़े मिलुची तो एटा गोटे कोन आपन सब स्पेशल खाଇବା सब मिलु स्पेशल सर हमर बाम्बो डिशेस आ पत्रपोड़ा डिशेस होची स्पेशल आउ प्राइस केमती कोन सब एठी अछि प्राइस सब अफोर्डेबल प्राइस आउ आर लोकेशन टा कोन केमती अछि लोकेशन टा सर जागमारा ट्रैफिक ऊपर पूरा ट्रैफिक पॉइंट रे थैंक यू आपन सहित कथा है कि बहुत भल लागला आपन खाया बहुत बढ़िया दिला हम तो खाइनु आउ आपन हम व्यूअर को कोन कहया को चाहिबे व्यूअर माने मु सर एती कहबा को चाहू जे आपन आसंतु एठी की ट्राई करंतु हमर तो न्यूली ओपन हेजी एती हम पूरा फ्रेश जिंस रखुछु मटन चिकन सब फ्रेश मिलंतु खांतु ट्राई करंतु टेस्ट भी जानंतु केमती कोन अछि तो गाइज आज जो खाइबार एक्सपीरियंस थिला बहुत बढ़िया थिला आउ रेस्टोरेंट एबे एक्चुअली न्यूली ओपन हेजी आउ किंतु तांकर जो खाइबार क्वालिटी अछि बहुत बढ़िया अछि आउ तांकर सब आइटम रो टेस्ट बहुत बढ़िया थिला आ प्राइस पूरा माने कहया को गले माने बहुत कम माने सब जिंस रो आइटम रो माने प्राइस पूरा कम प्राइस अछि माने बिलो 200 कहले हबो आउ हमर ओवरऑल जो खाइबा खाइलु हमर ओवरऑल बिल हला 800 रु 900 भितरे जोटा कि माने अन्य रेस्टोरेंट तुलन रे बहुत कम आउ हमर आपण मा देखिथिबे त केते सारा आइटम हम माने खाइलु आउ तांकर हिसाब रे तांकर क्वालिटी और क्वांटिटी बहुत बढ़िया अछि हां बहुत बढ़िया बहुत ही भलो अछि खाइबार टेस्ट भी बहुत भलो अछि एमती नै कि जेमती सेमती खाइबा जेहेतु एटा मेन रोड ऊपर अछि ए माने सब बेले फ्रेश खाइबा ही सर्व करबे करना माने आमे तले गल्लू रेस्टोरेंट नॉर्मल भिडो थिला सेठी बहुत लोक आसुछंती खाउछंती दैट क्वालिटी भी बहुत बढ़िया अछि खाइबार तो आपण माने श्योर केबे जदी जागमारा साइड आसुछंती थरे एठी विजिट माने करंतु आउ रेस्टोरेंट एक्चुअली मासे डेढ़ मास भीतर ओपन हेजी आउ रिसेंट ओपन हेजी 3 मास हला ना हां नाइ नाइ ताकर जून ने ओपन हैला ना रथ यात्रा टाइम रे जून ने ओपन हेजी तो 2 मास डेढ़ मास 2 मास हेजी कि पहुंची छु एक्चुअली सेडी आउ जने खाउतले से आउ जने खाउ माने खाउतले आंबुल खटाटा से बार बार से आंबुल खटा विषय रे तांको पचारतले कि किनी की आनी छंती ना बन्नै छंती त हमर भी टिके क्यूरियोसिटी टा बढ़िला तो जेतबे हमकु भी देले हम सुनिलु हम कहले कोन से आंबुल खटा विषय
ବିଷୟରେ କଥା ହେଉଛନ୍ତି କି ଆମ୍ବୁଲ ଖଟାଟା ଖରାପ ଲାଗୁଛି କି ଭଲ ଲାଗୁଛି ସେଟାକୁ ପଚାରୁଛନ୍ତି ଆପଣ କିଣିକି ଆଣିଛନ୍ତି କି ବନେଇଛନ୍ତି ଏଇଠି ବନେଇଛନ୍ତି ଆଉ ସେମାନେ ସେଇ ବିଷୟରେ ଡିସ୍କସନ୍ କରୁଛନ୍ତି। ଆମର ଯେତେବେଳେ ଖାଇବାଟା ଆସିକି ପହଞ୍ଚିଲା ଆମେ ବି ଯେତେବେଳେ ସେ ଆମ୍ବୁଲ ଖଟାଟା ଟେଷ୍ଟ କଲୁ ଆଉ ତାର ଟେଷ୍ଟ ପୁରା ଜବରଦସ୍ତ ବହୁତ ହି ବଢିଆ ଥିଲା। ମାନେ ନର୍ମାଲି ମୁଁ ଯୋଉଠି ବି ଆମ୍ବୁଲ ଖଟା ଖାଇଛି ନର୍ମାଲି ସମସ୍ତେ ପାଚେଡି ବନେଇ ଦିଅନ୍ତି ଦହି ନଡିଆ ବଗେରା ପକେଇକି, ବଟ୍ ଏଇ ପ୍ରପର ଆମ୍ବୁଲ ଖଟା ବନେଇଥିଲେ ଆଉ ବହୁତ ହି ଟେଷ୍ଟି ଥିଲା। ମାନେ ପୁରା ଖଟା ରାଗ ଲୁଣ ସବୁ ମିଠା ପୁରା ପରଫେକ୍ଟ। ବହୁତ ବଢିଆ ଲାଗିଲା। ଆଉ ମୁଁ ମଟନ ଥାଳି ମଗେଇଥିଲି, ମୋର ମଟନର ଟେଷ୍ଟ ବି ବହୁତ ବଢ଼ିଆ ଥିଲା। ପୁରା ମାନେ କହିବାକୁ ଗଲେ ଯଦି ପ୍ରପର ଓଡ଼ିଆ ଘରର ଖାଇବା ମଟନ ପୁରା ସେଇଭଳିଆ ଓଡ଼ିଆ ଘରର ଖାଇବା ଭଳିଆ ଲାଗିଲା। 4ରୁ 5 ଆଉ ପିସ୍ ବଡ ବଡ ସାଇଜ ସଫିସିଏଣ୍ଟ ଆପଣ ବିରିୟାନୀ ବି ବିଶ୍ୱାସ କରିବେନି 4-5 ପିସ୍ ବିରିୟାନୀ ଅଛି। ମାତ୍ର ଦାମ ଥିଲା କେତେ 140 ଟଙ୍କାରେ 5 ପିସ୍ 4 ପିସ୍ 5। ଆପଣ ମାନେ ଭାବୁଥିବେ ଆମେ ଯେଉଁ ରେଷ୍ଟୁରାଣ୍ଟ ସବୁ ଭିଡ଼ିଓ କରୁଛୁ ଆମକୁ ରେଷ୍ଟୁରାଣ୍ଟ ବାଲା ଆମକୁ ପେମେଣ୍ଟ କରୁଛନ୍ତି, ସେଇଟା ନାହିଁ। ଆମେ ସବୁ ଜିନିଷ ଆମେ ନିଜ ହାତରୁ ଖାଇବା ପେ କରୁଛୁ, ଖାଉଛୁ, ଆପଣମାନଙ୍କ ସହିତ ସେୟାର କରୁଛୁ ରିଭ୍ୟୁ ତାର। ଆଉ ଆପଣମାନେ ଭାବୁଥିବେ ଯେ ଆମେ କେଉଁ ରେଷ୍ଟୁରାଣ୍ଟକୁ ଅଧିକ ପ୍ରମୋଟ କଲେ ଆମକୁ ଅଧିକ ପଇସା ମିଳିବ, ସେ ଜିନିଷ ନାହିଁ। ଆମେ ଯେଉଁଟା ଜେନ୍ୟୁନ୍ ଜିନିଷ ଆମେ ଆପଣମାନଙ୍କ ସହିତ ସେୟାର କରୁଛୁ। ଆଉ ଆମେମାନେ ରେକମେଣ୍ଡ କରୁଛୁ ଆପଣ ନିଶ୍ଚିତ ଜାଗମରା ଯଦି ଯାଉଛନ୍ତି କି ଆପଣ ଖଣ୍ଡଗିରି ରୁଟ୍ରେ ଯାଉଛନ୍ତି ଆପଣ ନିଶ୍ଚିତ ଏଇଠି ଦ ପତ୍ରପଡ଼ାରେ ଟ୍ରାଏ କରନ୍ତୁ। ଖାଇବାର ଦେଖିବେ, ଖାଇବାର ମଜା ଆପଣମାନଙ୍କୁ କେମିତି ଲାଗିବ। ମୁଁ କହୁଛି ଆମ୍ବୁଲ ଖଟା ନିଶ୍ଚିତ ଟ୍ରାଏ କରିବେ। ଆପଣ ଗଲେ ଆଗ ସେ ଭାଇନାଙ୍କୁ ପଚାରିବେ ଆମ୍ବୁଲ ଖଟା ଅଛି ତ, ଆମ୍ବୁଲ ଖଟା ଟ୍ରାଏ କରିବେ। ଟ୍ରାଏ କରିକି ମୋତେ କହିବେ କମେଣ୍ଟରେ ଯେ ଆମ୍ବୁଲ ଖଟାଟା କେମିତି ଲାଗିଲା। ଆଉ ଓଭରଅଲ୍ ଆମର ଆଜିର ମାନେ ଏକ୍ସପିରିଏନ୍ସ ଆମର ବହୁତ ବଢ଼ିଆ ଥିଲା। ଆଉ ଦେଖା ହେବା ଗୋଟେ ନେକ୍ସଟ ବ୍ଲଗ୍ରେ। ଆଜିର ବ୍ଲଗ୍ ଆମମାନେ ଏଇଠି ଏଣ୍ଡ କରୁଛୁ। ଦେଖା ହେବା ଗୋଟେ ନେକ୍ସଟ ବ୍ଲଗ୍ରେ। ଟାଟା ବାଏ ବାଏ।